ଜଙ୍ଗଲପାଟର ଆଦିବାସୀ ସଂଘ ଆଜିକା ପଦଯାତ୍ରା ଆରମ୍ଭ କରବା। ଇ ଠାନୁ, ଇ ବିନ୍ଧ୍ୟବାସିନୀ ମନ୍ଦିର ଠାନୁ ତାର୍ ମାନେ ପାଦଯାତ୍ରାଟା ପୂଜା ଆରମ୍ଭ କରି ସାରଲା ପରେ ଇନୁ ତାର୍ ମାନେ ପାଦଯାତ୍ରା ହେବା, ଇ ରୋଡ ଦେଇକରି ହେବା। ବର୍ତ୍ତମାନ ତାକର ବନ୍ଧୁ ବାନ୍ଧବ ଭାଇ ସମସ୍ତେ ଆସି ବସିଲେନ, ପ୍ରଶାସନ ବି ଆସିଗଲାନ। ସିଆଡ଼େ ଅଲରେଡି ସେନ ଅଛନ୍। ଇନ ବଡ଼ ବଡ଼ ଲୋକ ବି ଆସିପାରେ, ତାକର ସଭାପତି, ପ୍ରେସିଡେଣ୍ଟ, ଇଏ ମାନେ ସମସ୍ତେ। ଇହାଦେ ପଦଯାତ୍ରା ଆରମ୍ଭ କରିଛନ୍, କାଏଁକି ପ୍ରଶାସନ ବି ଇନ ଉପସ୍ଥିତିରେ ଏନାରେ ସୁରୁଖୁରୁଟା ହେଇଯିବ ବୋଲିକରି ତାକର ଅସ୍ତ୍ର ଶସ୍ତ୍ର ଧରିକରି ଦେଖିପାରୁଥିବେ। ଇହାଦେ ଗାଁ ଭିତରେ ପ୍ରବେଶ କରିବେ, ଗୋବର୍ଦ୍ଧନ କରିକି ଏହା ସ୍ୱାଗତ ଜଣାଇଯିବେ ଆଗକେ। ଗାଁରେ ର୍ୟାଲି କରି କରି ଇହାଦେ ଆସିବେ। ଦେଖିପାରୁଥିବେ ପଦଯାତ୍ରା କେନ୍ତା ଆରମ୍ଭ ହଉଛେ। ତାକର ଶସ୍ତ୍ର ଧରିକରି ଆରମ୍ଭ। ବିନ୍ଧ୍ୟବାସିନୀ ମନ୍ଦିର ଠାନୁ ଇହାଦେ ବାହାରି କରି ଆସିକରି ଗାଁ ମଧ୍ୟରେ ସାଗେ ଇହାଦେ ପହଞ୍ଚି ଯାଇଛନ୍। ନାଇଁ ବୋଲେ ମା ମାନେ ନିଜର ଘରର ବାଟ ମୁହେଁ ଝୁଟି କାଟି କରି, କଲଶ ଥାପି କରି ମଧ୍ୟ ସ୍ୱାଗତ ଜଣାଉଛନ୍। ଏତ୍କି ଖରାରେ ମା ମାନେ ବି ଯୋଗଦାନ ଦେଇଛନ୍, ଯେନ୍ କାଲେ ଲାଇନ୍ ଲମ୍ବେଇ କରି ପଛେ ପଛେ ଆସିକରି। ଆଜି ଆମେ ନୂଆ ନୁହେଁ ସେ ସଂଘ କରବାର୍ କି ମିଟିଂ କରବାର୍, ଏଟା ଗୋଟେ ଧାରାବାହିକ ଭାବରେ ଚାଲିଛେ, ପ୍ରଚାର ପ୍ରସାର କରାଯାଉଛେ, ଜନତା ଲୋକମାନଙ୍କର ଭିତରେ ଜାଗରଣ ସୃଷ୍ଟି କରବାର୍ ଲାଗି। କିନ୍ତୁ ସଂଖ୍ୟା ତ ମା ମାନଙ୍କର ବେଶୀ ଅଛେ, ଭାଇମାନଙ୍କର କମ୍ ଟିକେ। ଦୁଃଖେ ରହବାର୍ ଲାଗି କିଏ ନାଇଁ ଚାହେଁ କି ଚାହେଁସ କିଏ? ମା ମାନେ ସୁଖେ ରହବାର୍ ଲାଗି ଚାହୁଁଛୁଁ କି ଦୁଃଖେ ରହବାର୍ ଲାଗି ଚାହୁଁଛୁଁ? କାଏଁଥିର୍ ଲାଗି? ତମର ନାଁ ଟିକେ କହ ତ। ମୋର୍ ନାଁଟା କଏଁରୁ ଭୁଏ, ଜଗଲପାଟ ଗ୍ରାମ ପଞ୍ଚାୟତ, ହାତପଦାନେ ଘର୍, ଥାନା ଅଟେ ଗାଇସିଲାଟ, ଜିଲ୍ଲା ବରଗଡ଼, ତହସିଲ ଅଟେ ଗାଇସିଲାଟ, ଜିଲ୍ଲା ବରଗଡ଼। ଆମର୍ ରାଜଧାନୀ ହଉଛେ ଭୁବନେଶ୍ୱର। ମୋର୍ ନାଁଟା କଏଁରୁ ଭୁଏ, ଜଗଲପାଟେ ଘର୍। ଏହା ହିଁ ମୋର ଠିକଣା। ତମେ ତ ଆଜିର୍ ଯେନ୍ ପ୍ରକାରେ ଅସ୍ତ୍ର ଶସ୍ତ୍ର ଧରିକିରି ଯାଉଥିଲ ଯେ, ତମର୍ ଦେବୀଟା ପରମିଶନ ମାଗିକରି ଯାଇଥିଲ କି ତମେ ନିଜେ ଏନ୍ତା ଧରିକିରି ପଲେଇ ଯାଇଥିଲ? ହଁ, ଆମେ କଲେକ୍ଟରରୁ ପରମିଶନ ମାଗିକରି ଏଇଟା ଆମର୍ ଦେବୀ ଦେବତାକେ ବୁଲଉଥିଲୁ। ଆରୁ ଏଇଟା ହଉଛେ ଆମର୍ ଦେବୀ ଦେବତା ପରମ୍ପରା ଏ, ଆର୍ ତାହାକୁ ଧରିକରି ଆମେ ଯେହିଁ ଗଲେ ଯାଏସୁଁ। କେନ୍ ବିପଦ ପଡ଼ିଗଲେ ଦେବୀ ଜଣେଇ ପାରସନ୍ କି ନି, ଜାନି ପାରସ କି ନି ତମେ? ହଁ, ଆମେ ସଡନ ଆମର ଦେହକେ ମାଡ଼ି ବସସନ୍ ସେମାନେ ଆରୁ ସଚେତନ ଦେସନ୍। ତେଣୁକରି ଆମେ ଜଙ୍ଗଲ ପାହାଡ଼ରେ ସବୁବେଲେ ଆମେ ବୁଲି ପାରସୁଁ। ଆରୁ ଇ ଅସ୍ତ୍ର ଆମର ହଉଛେ ପରମ୍ପରା ଏ। ଅସ୍ତ୍ର ଯେନ୍ ପ୍ରକାର ବୁଲୁଥିଲା ଯେ ପବ୍ଲିକ ଲୋକ୍ ସାଧା ଡରି ମରୁଥିଲେ। ହଁ, ତ ଆମର ସେ ଦେବୀକେ ଧରିକରି ଗଲା ବେଲେ ଆମେ ନିଶ୍ଚୟ ହିଁ ଅସ୍ତ୍ର ଦରକାର ଏ। ଆର୍ ସେନ୍ତା କରି ଆମର ସେ ଆଦିମି କାଲ ଯୁଗରୁ ବି ପନ୍ ପୁରୁଷା ଲୁକେ ସେ ଜିନିଷ୍ କରି ଆଇଛନ୍। ଆର୍ ଇହାଦେ ବି ଆମେ ସେ ତାଙ୍କର ଉତ୍ତରାଧିକାରୀ ମାନେ ସେଟାକେ ଯେନ୍ ଇତିହାସ ବନିଛେ, ସେଟାକେ ଦେଖିକରି ବି ଆମେ ଟିକେ ଅନୁଭବ କରିକରି ଚାଲୁଛୁଁ ଇହାଦେ। ଦେବୀଟା ଆକ୍ଚୁଆଲି କେନୁ, ତମେ ଦେବୀକେ କେନୁ ପେଇଥିଲ ଆଜ୍ଞା? ଆମେ ଦେବୀକେ ବିନ୍ଧ୍ୟଗିରି ପର୍ବତନୁ ପାଇଥିଲୁ ଯେ ଆମର୍ ରାଜା ସେନ ଉତ୍ତରପ୍ରଦେଶର ରାଜା ପାଇଥିଲେ ସେଠେ ଜାଗାରେ। ଯେନ୍ ଅସ୍ତ୍ର ଶସ୍ତ୍ର ଯେନ୍ ତାର୍ ମାନେ ଧଲେଇ କରି ଘରୁ ବାହାରସ? ହଁ, ଆମେ ଅସ୍ତ୍ର ଶସ୍ତ୍ର ସବୁ ଧଇଲେ ଯାଇ ବାହାରସୁଁ, ନହେଲେ ନାଇଁ ବାହାରୁ। ସେ ଆଘର୍ କାଲର ଅସ୍ତ୍ର ଶସ୍ତ୍ର ଧରିକିରି ଯାଉଥିଲେ ଯେ କାଁ ଜୀବଜନ୍ତୁ ମାରିକିରି ଖାଉଥିଲେ, କାଣା କାଣା କରୁଥିଲେ, ଫଲମୂଲ ଖାଇକିରି ଜିଉଁଥିଲେ କେଁ ସେ? ହଁ, ସେତେବେଲେ ତ ବେଶୀ କରି ଫଲମୂଲ ଖାବାର୍ ଲାଗି ପଡୁଥିଲା, ଏନ୍ତା ଜିନିଷ୍ ମାନେ କିଛି ଥାଇ ନାଇଁ ଥାଇ ବଏଲେ ଆମେ। ତମର ଇଷ୍ଟ ଦେବୀର କାଁ ବୋଲି ଟିକେ ଗୀତ ଗାଏସନ୍, ଟିକେ କୁହ ତ। ଆମର ଇଷ୍ଟ ଦେବୀର ମାଲେଶ୍ଵରୀ ଗାଏସୁଁ। ଶରଣ ପଶୁଛୁଁ ମା ବିନ୍ଧ୍ୟବାସିନୀ, ଜଗତର ଠାକୁରାନୀ ମା ଗୋ, ଜୟ ମା ବିନ୍ଧ୍ୟବାସିନୀ ମା ଗୋ, ଜୟ ଶବ୍ରୀ ନାରାୟଣୀ ମା ଗୋ, ଜୟ ମା କନ୍ଦ କନ୍ଦୁଣୀ। ଜୟ ବୁଢ଼ା ଦେଉ, ତୋର କରୁଣା ହେଉ, ଜୟ ବୁଢ଼ା ଦେଉ, ତୋର କରୁଣା ହେଉ, କରୁଛୁଁ ପାଦେ ଦୟନୀ ମା ଗୋ, ଜୟ ମା ବିନ୍ଧ୍ୟବାସିନୀ ମା ଗୋ, ଜୟ ଶବ୍ରୀ ନାରାୟଣୀ। କେନ୍ଠାନେ ଥିଲୁ, କାଏଁ କଥା କଲୁ, ନବଗୁଞ୍ଜର ଧାରୁଣୀ ମା ଗୋ, ନବଗୁଞ୍ଜର ଧାରୁଣୀ। ଧୂପ ଦୀପ ଦେଇ ତୋର ପାଦ ଧ୍ୟାଇ, ଧୂପ ଦୀପ ଦେଇ ତୋର ପାଦ ଧ୍ୟାଇ, କରୁଛୁ ପାଦେ ଦୟନୀ ମା ଗୋ, ଜୟ ମା ବିନ୍ଧ୍ୟବାସିନୀ। ସମଲପୁରରେ ମା ସମଲାଇ, ଚିଲିକାରେ କାଳିଜାଇ। ବାଣପୁରେ ଭଗବତୀ ବୁଲାଇଲୁ, କରୁଛୁ ପାଦେ ଦୟନୀ ମା ଗୋ, ଜୟ ମା ବିନ୍ଧ୍ୟବାସିନୀ ମା ଗୋ, ଜୟ ଶବ୍ରୀ ନାରାୟଣୀ ମା ଗୋ, ଜୟ ମା କନ୍ଦ କନ୍ଦୁଣୀ। ଜୟ ବୁଢ଼ା ଦେଉ, ତୋର କରୁଣା ହେଉ, ଜୟ ବୁଢ଼ା ଦେଉ, ତୋର କରୁଣା ହେଉ, କରୁଛୁ ପାଦେ ଦୟନୀ ମା ଗୋ, ଜୟ ମା ବିନ୍ଧ୍ୟବାସିନୀ।